ກງໜໍ່ໄມ້ເດີພີ່ນ້ອງ ແກງໜໍ່ໄມ້ຕອນທ່ຽງເດີ ໜໍ່ໄມ້ບົງຂາວໆ ທັກທາຍຍາມທ່ຽງ ແກງໜໍ່ໄມ້ ອາຫານບ້ານເຮົາ ເຄື່ອງຄຽງມີ ເບິ່ງ ເຫັດຂອນຂາວທຳມະຊາດ ເຫັດຫູໜູທຳມະຊາດ ແລ້ວກະອັນນີ້ບ້ານຂ້ອຍເອີ້ນເຫັດປວກໄກ່ນ້ອຍເດີ ບ້ານພີ່ນ້ອງເອີ້ນຫຍັງ? ມີຈິໂປມສອງສາມໂຕ ແມ່ນຈິຫຼໍ່ ຈິຫຼໍ່ອອກແລ້ວເດີພີ່ນ້ອງ ຜູ້ໃດສົນໃຈສັ່ງໄດ້ເດີນີ້ ຂາຍຄູ່ປີ ກັບຜັກຂະແຍງທຳມະຊາດ ຜັກທະແຍງ ຜັກທະແຍງ ແກງໜໍ່ໄມ້ ປາແດກ ເຮົາໃສ່ປາແດກກວດແດ່ ແລ້ວກໍປາແດກຕອນເຮົາໃສ່ໄປແລ້ວ ຊູລົດ ນ້ຳປາ ປຸງໄປກ່ອນແລ້ວນະນີ້ ເຫຼືອປາແດກກັບເຄື່ອງຄຽງ ເອົາເຫັດລົງເລີຍບັດນີ້ ເຫັດທຳມະຊາດເດີພີ່ນ້ອງ ເມນູໝໍ້ນີ້ບໍ່ໄດ້ເສຍເງິນຈັກກີບເດີ ຢູ່ໄຮ່ຢູ່ນາ ຢູ່ບ້ານນອກບ້ານນາເຮົາ ບໍ່ຕ້ອງເສຍເງິນຊື້ກິນ ໜ້າກິນບໍ່ຈ້າພີ່ນ້ອງ? ເປັດຂ້ອຍກໍຫຼາຍເດີ ບໍ່ຕ້ອງມາຖາມຊື້ເດີ ເປັດຂ້ອຍບໍ່ຂາຍ ຂາຍແຕ່ຈິຫຼໍ່. ຂາຍຈຶ່ງໄວ້ຫັ້ນແຫຼະ. ຢ່າງອື່ນປຸງແລ້ວລຽບຮ້ອຍແລ້ວ ເຫຼືອປາຮ້າຢ່າງດຽວ. ປາແດກລົງໄປ ພໍ ຢ່າມັນເຄັມ. ໜ້າກິນບໍ່? ດຽວປິດນະ. ຜັກຂະແຍງສຸດທ້າຍ ເປັນອັນເສັດລຽບຮ້ອຍ. ຜັກຂະແຍງນາເດີພີ່ນ້ອງ ຜັກຂະແຍງທຳມະຊາດ ຫອມໆ. ນີ້ຈ້າ ໜ້າກິນບໍ່ຈ້າ? ຫອມຜັກຂະແຍງຫວຍໆ.